ການສຶກສາວິທີການສະກັດ ແລະ ປະລິມານສານແອນໂທໄຊຍານິນຈາກຊິ້ນສ່ວນຂອງເຂົ້າໂພດເຂົ້າໜຽວສີມ່ວງໃນການຜະລິດແອນໂທໄຊຍານິນຜົງ. ເຂົ້າໂພດສີມ່ວງ ຈັດເປັນເຂົ້າໂພດແປ້ງຊະນິດອ່ອນ, ມີປະລິມານກົດອາມິໂນໄລຊີນ, ໂປຣຕີນ ແລະ ແຮ່ທາດສູງກວ່າເຂົ້າໂພດສີເຫຼືອງ. ທີ່ສຳຄັນມີປະລິມານແອນໂທໄຊຍານິນ ຊຶ່ງເປັນສານຕ້ານອະນຸມູນອິດສະຫຼະໃນອາຫານທີ່ມີປະໂຫຍດສູງມາກ. ເຂົ້າໂພດສີມ່ວງທີ່ມີປະລິມານສານແອນໂທໄຊຍານິນສູງ ຈຶ່ງທຳໃຫ້ມີລິດຕໍ່ຕ້ານອະນຸມູນອິດສະຫຼະໃນລະດັບສູງ. ປະໂຫຍດຈາກເຂົ້າໂພດສີມ່ວງ ມີສານສຳຄັນແອນໂທໄຊຍານິນ ຄືຊ່ວຍຕ້ານອະນຸມູນອິດສະຫຼະສູງກວ່າວິຕາມິນຊີ ແລະ ວິຕາມິນອີເຖິງສອງເທົ່າ, ລົດອາການອັກເສບ, ຊ່ວຍປົກປ້ອງຫຼອດເລືອດ, ກະຕຸ້ນການໄຫຼວຽນຂອງເລືອດ ແລະ ລົດຄວາມສ່ຽງໂລກຫົວໃຈຫຼອດເລືອດ, ລົດຄໍເລສເຕີຣອລໃນເລືອດ, ປ້ອງກັນມະເລັງຫຼາຍຊະນິດ ເຊັ່ນ ມະເລັງລຳໄສ້ ແລະ ຕັບ, ມະເລັງເມັດເລືອດຂາວ ແລະ ມະເລັງຂອງລະບົບສືບພັນ, ຢັບຢັ້ງເຊື້ອອີໂຄໄລໃນທາງເດີນອາຫານທີ່ທຳໃຫ້ເກີດທ້ອງເສຍ, ລວມເຖິງປ້ອງກັນ ແລະ ຢັບຢັ້ງການເຂົ້າທຳລາຍຂອງເຊື້ອສາເຫດໂລກພືດທາງການກະເສດໄດ້ຫຼາຍຊະນິດ. ສານແອນໂທໄຊຍານິນສາມາດພົບໄດ້ທັງໃນຊັງ, ໄໝ, ເປືອກ ແລະ ເມລັດຂອງເຂົ້າໂພດສີມ່ວງ. ທີ່ຜ່ານມາມີງານສຶກສາວ່າ ຊິ້ນສ່ວນຂອງເຂົ້າໂພດສີມ່ວງໃດທີ່ມີປະລິມານສານແອນໂທໄຊຍານິນສູງທີ່ສຸດ, ຊຶ່ງພົບວ່າແຕ່ລະການສຶກສາຕ່າງພົບປະລິມານສານແອນໂທໄຊຍານິນໃນຊິ້ນສ່ວນຂອງເຂົ້າໂພດສີມ່ວງຕ່າງກັນ. ຊຶ່ງໃນການສຶກສານີ້ຈະໄດ້ທຳການສຶກສາໃນຊິ້ນສ່ວນ, ໄໝ, ຊັງ ແລະ ເມລັດຂອງເຂົ້າໂພດເຂົ້າໜຽວສີມ່ວງ. ນອກຈາກຊິ້ນສ່ວນຕ່າງໆແລ້ວ, ພັນທຸກຳມີຜົນຕໍ່ຄວາມປ່ຽນແປງຂອງປະລິມານແອນໂທໄຊຍານິນຂອງເຂົ້າໂພດເຂົ້າໜຽວສີມ່ວງເປັນຢ່າງມາກ, ທຳໃຫ້ມີການພັດທະນາສາຍພັນເຂົ້າໂພດສີມ່ວງມາຢ່າງຕໍ່ເນື່ອງ ເພື່ອໃຫ້ໄດ້ສາຍພັນຕາມຕ້ອງການ. ງານວິໄຈນີ້ໄດ້ສຶກສາວິທີການສະກັດເພື່ອຫາປະລິມານສານແອນໂທໄຊຍານິນຈາກຊິ້ນສ່ວນຂອງເຂົ້າໂພດເຂົ້າໜຽວສີມ່ວງ ຄື ຊັງ, ໄໝ ແລະ ເມລັດ ໃນໄລຍະຮັບປະທານຝັກສົດຂອງພັນດີເດັ່ນສອງພັນ ໄດ້ແກ່ Sweet Nature ແລະ TC1 ທີ່ປັບປຸງພັນຈາກມະຫາວິທະຍາໄລພະເຍົາ, ຊຶ່ງໄມ່ເຄີຍມີການສຶກສາປະລິມານສານແອນໂທໄຊຍານິນມາກ່ອນ. ນອກຈາກປະລິມານສານແອນໂທໄຊຍານິນໃນຊິ້ນສ່ວນເຂົ້າໂພດແຕ່ລະສ່ວນຈະແຕກຕ່າງກັນຕາມພັນທຸກຳຂອງເຂົ້າໂພດແລ້ວ, ຍັງລວມເຖິງວິທີການສະກັດສານແອນໂທໄຊຍານິນ, ລວມເຖິງວິທີການຜະລິດແອນໂທໄຊຍານິນຜົງອີກດ້ວຍ. ໃນການສຶກສາຄັ້ງນີ້ ຈຶ່ງຈະໄດ້ສຶກສາວິທີການສະກັດ ແລະ ປະລິມານສານແອນໂທໄຊຍານິນຈາກຊິ້ນສ່ວນຂອງເຂົ້າໂພດເຂົ້າໜຽວສີມ່ວງ ຄື ໄໝ, ຊັງ ແລະ ເມລັດຂອງເຂົ້າໂພດເຂົ້າໜຽວສີມ່ວງພັນ Sweet Nature ແລະ TC1 ເພື່ອໃຫ້ໄດ້ຖານຂໍ້ມູນທີ່ເປັນປະໂຫຍດຕໍ່ນັກປັບປຸງພັນພືດ ໃນການຄັດເລືອກພໍ່ແມ່ພັນ, ຈົນເຖິງລວມວິທີການຜະລິດແອນໂທໄຊຍານິນຜົງອີກດ້ວຍ, ເພື່ອສາມາດພິຈາລະນານຳຜົນການສຶກສາໄປໃຊ້ໃນດ້ານອື່ນໆ ເຊັ່ນ ຢາ, ອາຫານ, ເຄື່ອງສຳອາງ ແລະ ສີຍ້ອມຕໍ່ໄປ. ຄຳຖາມການວິໄຈມີດັ່ງນີ້. ຂໍ້ແລກ, ວິທີການສະກັດສານແອນໂທໄຊຍານິນວິທີໃດສາມາດໄດ້ປະລິມານສານແອນໂທໄຊຍານິນມາກທີ່ສຸດ? ຂໍ້ທີສອງ, ຊິ້ນສ່ວນໃດຂອງເຂົ້າໂພດເຂົ້າໜຽວສີມ່ວງທີ່ມີປະລິມານສານແອນໂທໄຊຍານິນມາກທີ່ສຸດ? ແລະ ຂໍ້ທີສາມ, ວິທີການຜະລິດແອນໂທໄຊຍານິນຜົງແບບໃດສາມາດໄດ້ແອນໂທໄຊຍານິນຜົງທີ່ມີຄຸນນະພາບມາກທີ່ສຸດ? ສົມມຸດຕິຖານການວິໄຈມີດັ່ງນີ້. ຂໍ້ແລກ, ວິທີການສະກັດສານແອນໂທໄຊຍານິນຕ່າງກັນ ໄດ້ປະລິມານສານແອນໂທໄຊຍານິນທີ່ຕ່າງກັນ. ຂໍ້ທີສອງ, ພົບປະລິມານສານແອນໂທໄຊຍານິນໃນທຸກຊິ້ນສ່ວນຂອງເຂົ້າໂພດເຂົ້າໜຽວສີມ່ວງ ແຕ່ຕ່າງກັນໃນແຕ່ລະຊິ້ນສ່ວນ. ແລະ ຂໍ້ທີສາມ, ວິທີການຜະລິດແອນໂທໄຊຍານິນຜົງທີ່ແຕກຕ່າງກັນ ຈະໄດ້ແອນໂທໄຊຍານິນຜົງທີ່ມີຄຸນນະພາບຕ່າງກັນ. ການທົດລອງນີ້ມີວັດຖຸປະສົງເພື່ອສຶກສາວິທີການສະກັດ ແລະ ປະລິມານສານແອນໂທໄຊຍານິນຈາກຊິ້ນສ່ວນຂອງເຂົ້າໂພດເຂົ້າໜຽວສີມ່ວງໃນການຜະລິດແອນໂທໄຊຍານິນຜົງ. ຕົວແປມີດັ່ງນີ້. ຕົວແປຕົ້ນໄດ້ແກ່ຊິ້ນສ່ວນຂອງເຂົ້າໂພດເຂົ້າໜຽວສີມ່ວງ, ວິທີການສະກັດສານແອນໂທໄຊຍານິນ ແລະ ວິທີການຜະລິດແອນໂທໄຊຍານິນຜົງ. ຕົວແປຕາມໄດ້ແກ່ປະລິມານສານແອນໂທໄຊຍານິນທີ່ສະກັດໄດ້ ແລະ ຄຸນນະພາບຂອງແອນໂທໄຊຍານິນຜົງ. ຕົວແປຄວບຄຸມໄດ້ແກ່ເຂົ້າໂພດເຂົ້າໜຽວສີມ່ວງ. ໃນການສຶກສາຄັ້ງນີ້ ຈະໄດ້ສຶກສາວິທີທີ່ເໝາະສົມໃນການສະກັດສານແອນໂທໄຊຍານິນສີ່ວິທີ ຄື ສຶກສາຜົນຂອງຊະນິດຕົວທຳລະລາຍໃນການສະກັດສານແອນໂທໄຊຍານິນ, ຊະນິດກົດໃນຕົວທຳລະລາຍທີ່ເໝາະສົມໃນການສະກັດສານແອນໂທໄຊຍານິນ, ອັດຕາຊິ້ນສ່ວນເຂົ້າໂພດສີມ່ວງຕໍ່ປະລິມາດຕົວທຳລະລາຍທີ່ເໝາະສົມ ແລະ ຜົນຂອງເວລາໃນການສະກັດຕໍ່ປະລິມານແອນໂທໄຊຍານິນທີ່ສະກັດໄດ້. ວິເຄາະປະລິມານແອນໂທໄຊຍານິນດ້ວຍວິທີ pH differential. ສ່ວນການສຶກສາວິທີການທຳແຫ້ງແບບພົ່ນຝອຍ ຈະໄດ້ທຳການສຶກສາໃນເລື່ອງຂອງຊະນິດສານຊ່ວຍທຳແຫ້ງແບບພົ່ນຝອຍ ແລະ ຜົນຂອງເວລາໃນການສະກັດຕໍ່ປະລິມານສານແອນໂທໄຊຍານິນທີ່ສະກັດໄດ້. ການສຶກສາວິທີການສະກັດເພື່ອຫາປະລິມານສານແອນໂທໄຊຍານິນຈາກຊິ້ນສ່ວນຂອງເຂົ້າໂພດເຂົ້າໜຽວສີມ່ວງ ຄື ຊັງ, ໄໝ ແລະ ເມລັດ ໃນໄລຍະຮັບປະທານຝັກສົດຂອງພັນ Sweet Nature ແລະ TC1 ພົບວ່າວິທີການສະກັດຕ່າງກັນ ໄດ້ປະລິມານສານແອນໂທໄຊຍານິນຕ່າງກັນໃນແຕ່ລະຊິ້ນສ່ວນຂອງເຂົ້າໂພດ, ໂດຍພົບປະລິມານສານແອນໂທໄຊຍານິນໃນພັນ Sweet Nature ມາກກວ່າ TC1 ໃນທຸກຊິ້ນສ່ວນ, ໂດຍພົບວ່າ ການສະກັດດ້ວຍສານລະລາຍກົດໄຮໂດຄລໍຣິກຄວາມເຂັ້ມຂຸ້ນ 0.1 ໂມລາ ໃນເອທານອນ 50% ປະລິມານຕໍ່ປະລິມາດ ສາມາດສະກັດສານແອນໂທໄຊນິນໃນຊິ້ນສ່ວນເຂົ້າໂພດໄດ້ດີທີ່ສຸດ, ໂດຍພົບປະລິມານສານແອນໂທໄຊນິນມາກທີ່ສຸດໃນເມລັດຂອງທັງສອງພັນ, ໂດຍທີ່ພັນສະວີດເນເຈີພົບປະລິມານສານແອນໂທໄຊນິນໃນເມລັດມາກກວ່າພັນ TC1. ຜົນຂອງກົດໃນຕົວທຳລະລາຍໃນສານສະກັດ ພົບວ່າປະລິມານສານແອນໂທໄຊນິນທັງໝົດທີ່ໄດ້ຈາກການໃຊ້ກົດໄຮໂດຄລໍຣິກໃນເອທານອນ 95% ປະລິມານຕໍ່ປະລິມາດ ເປັນຕົວທຳລະລາຍທີ່ດີທີ່ສຸດ, ແຕ່ພົບປະລິມານສານແອນໂທໄຊນິນມາກທີ່ສຸດໃນຊັງຂອງທັງສອງພັນ, ໂດຍທີ່ພັນສະວີດເນເຈີພົບປະລິມານສານແອນໂທໄຊນິນໃນຊັງມາກກວ່າພັນ TC1. ອັດຕາຊິ້ນສ່ວນເຂົ້າໂພດຕໍ່ປະລິມາດຕົວທຳລະລາຍທີ່ເໝາະສົມ ເພາະວ່າການສະກັດໂດຍໃຊ້ອັດຕາສ່ວນຊິ້ນສ່ວນເຂົ້າໂພດຕໍ່ຕົວທຳລະລາຍ 1 ຕໍ່ 30 ສາມາດສະກັດສານແອນໂທໄຊນິນໄດ້ດີທີ່ສຸດ, ໂດຍທີ່ພັນສະວີດເນເຈີພົບປະລິມານສານແອນໂທໄຊນິນໃນຊັງມາກກວ່າພັນ TC1. ຜົນຂອງເວລາໃນການສະກັດຕໍ່ປະລິມານສານແອນໂທໄຊນິນທີ່ສະກັດໄດ້ ໂດຍໃຊ້ສານລະລາຍກົດໄຮໂດຄລໍຣິກຄວາມເຂັ້ມຂຸ້ນ 0.1 ໂມລາ ໃນເອທານອນ 95% ປະລິມາດຕໍ່ປະລິມາດ ໃນອັດຕາຊິ້ນສ່ວນເຂົ້າໂພດຕໍ່ຕົວທຳລະລາຍເທົ່າກັບ 1 ຕໍ່ 30 ພົບວ່າເວລາໃນການສະກັດ 60 ນາທີ ໃຫ້ປະລິມານສານແອນໂທໄຊນິນມາກທີ່ສຸດ, ໂດຍທີ່ພັນສະວີດເນເຈີພົບປະລິມານສານແອນໂທໄຊນິນໃນຊັງມາກກວ່າພັນ TC1. ເມື່ອວິເຄາະປະລິມານແອນໂທໄຊນິນດ້ວຍວິທີ pH differential ພົບວ່າສານລະລາຍແອນໂທໄຊນິນທີ່ 520 ນາໂນເມດ ຊຶ່ງເປັນຄ່າການດູດກືນແສງສູງສຸດຂອງສານລະລາຍ ຈະມີຄ່າຫຼຸດລົງເມື່ອຄ່າ pH ຂອງສານລະລາຍເພີ່ມຂຶ້ນ. ການສຶກສາວິທີການທຳແຫ້ງແບບພົ່ນຝອຍສານສະກັດແອນໂທໄຊນິນຈາກຊິ້ນສ່ວນເຂົ້າໂພດ ພົບວ່າທີ່ອຸນຫະພູມ 160 ອົງສາ ທຳໃຫ້ແອນໂທໄຊນິນຜົງມີລັກສະນະເປັນສີນ້ຳຕານ, ສະແດງເຖິງການສະຫຼາຍຕົວຂອງແອນໂທໄຊນິນ, ຊຶ່ງແອນໂທໄຊນິນຜົງທີ່ໃຊ້ອາຈິເນດ, ມອລໂຕເດັກສະຕຣິນ ແລະ ຄອນໄຊຣັບ ເປັນສານຊ່ວຍທຳແຫ້ງຈະໃຫ້ແອນໂທໄຊນິນຜົງມີໂທນສີແດງ, ແຕ່ເມື່ອໃຊ້ກູໂຄສໄຊຣັບ ເປັນສານຊ່ວຍທຳແຫ້ງຈະໄດ້ສານຜົງທີ່ມີສີນ້ຳຕານອ່ອນ.